ສະມາຄົມຊາປະນະກິດສົງເຄາະ ບໍ່ແມ່ນເງິນສະສົມ ບໍ່ແມ່ນເງິນ ສະມາຄົມຊາປະນະກິດສົງເຄາະ ສ່ຳເງິນໃຫ້ເປົ່າ ສ່ຳເງິນຈ່າຍຄ່າອັນ ແມ່ນ ເສຍຊາປະນະກິດສົບໄປແລ້ວກໍແລ້ວ ເອົາຄວາມຮູ້ຄວາມໄດ້ ຖ້າເຂົາບໍ່ສົ່ງກໍຄືຂາດໄປຊື່ ເຮົາເສຍໄປຫຼາຍປານໃດກໍຊ່າງ ຄືສູນເປົ່າໄປຊື່ ພີ່ນ້ອງຊິໄປເຂົ້າຫາສະແຕັກຫຍັງກະຊັ້ນ ອອກ ຄັນມັນເວົ້າແນວນັ້ນ ແມ່ນຕົວະ ອອກກໍບໍ່ໄດ້ເງິນ ອອກບໍ່ໄດ້ຄືນກໍຊ່າງ ດີກວ່າຊິເສຍໄປອີກ ບໍ່ໄດ້ ບາດນີ້ຜົມເຫັນເພຈໜຶ່ງ ສະມາຊິກຊາປະນະກິດສົງເຄາະຢ່າງເຂັ້ມແຂງ ມັນແມ່ນ ເຮົາໄດ້ຮອດມື້ນີ້ ຕອນນີ້ມັນຍັງເຂັ້ມແຂງຢູ່ ທີ່ມັນຍັງບໍ່ທັນກິນຫຼາຍ ເງິນປະກັນ ຖ້າມື້ໃດມັນກິນຫຼາຍ ພີ່ນ້ອງອອກ ເງິນເຈົ້າກໍຊິຫຼຸດລົງ ຫຼຸດລົງຈົນບໍ່ເຫຼືອພໍບາດ. ຂ້ອຍຖືກມາແລ້ວ ແມ່ໃຫຍ່ຫຼຽນຂ້ອຍຕາຍ ຊາປະນະກິດສົງເຄາະ ບຸນທະລິກ ນາຈະຫຼວຍ ລົ້ມໝົດ ຂ້ອຍບໍ່ໄດ້ພໍບາດ. ຢູ່ເດດ ຂ້ອຍໄປເອົາ ຂ້ອຍຕອນບໍ່ທັນຕາຍ ຂ້ອຍໄປຖາມວ່າໄດ້ 120,000 ບັດແມ່ຂ້ອຍຕາຍແລ້ວ ໄປຖາມ ມັນວ່າເຫຼືອຢູ່ 90,000 90,000 ມັນຈ່າຍມາ 70,000 ກ່ອນ ອັນດັບແລກ ລອບສອງມັນໄປເອົາອີກ ລອບສອງໄປເອົາອີກ ມັນໃຫ້ຂ້ອຍ 20,000 ແນ່ ສ່ວນທີ່ເຫຼືອເດ້ ເຂົາຈ່າຍມາເທົ່ານີ້ ມັນວ່າຈັ່ງຊັ້ນເດ້. ນີ້ຜົມບົ່ງຊື່ເລີຍ ຊາປະນະກິດສົງເຄາະ ບຸນທະລິກ ນາຈະຫຼວຍ ລົ້ມໝົດ ຜົມບໍ່ໄດ້ພໍບາດ. ເດດກໍໄດ້ບໍ່ຕາມເປົ້າ ຊ້ຳບໍ່ໜຳ ນັດຈ່າຍສອງເທື່ອສາມເທື່ອ. ເພາະສະນັ້ນ ພີ່ນ້ອງຊິເຊື່ອຜົມກໍເຊື່ອ ບໍ່ເຊື່ອກໍເຈົ້າບໍ່ຢາກເສຍ ເຈົ້າບໍ່ຢາກເສຍດາຍເງິນ ເຈົ້າສົ່ງ ຮອດມື້ນັ້ນເຈົ້າຊິຟັງເສຍ ຊິວ່າ ເອີ ແມ່ນຄວາມພານໂຕດ ເຈົ້າຊິວ່າ ມັນຕົວະຫຼອກເອົາເງິນເຈົ້າໄປໃຊ້ ເງິນເດືອນມັນກະແມ່ນ ມັນເອົາເງິນເຮົາ ເງິນລູກມັນໄປໂຮງຮຽນ ຄ່າເທີມລູກມັນກະເອົາເງິນເຮົາ ຄ່າລົດ ງວດລົດມັນກະເອົາເງິນຈາກນຳໝູ່ເຮົາ. ຍາມເງິນມັນບໍ່ມີ ຄ່າງວດລົດມັນ ມັນກະອອກໜັງສືບິນນ້ອຍ ແຈ້ງມາຍັງສະມາຊິກ ສະມາຄົມຂາດ ຈ່າຍໄມ່ພໍຈ່າຍ ຮຽກເກັບກະທັນຫັນ ຮຽກເກັບກາງປີ ບໍ່ມີ ເຮົາກໍໄດ້ໄປຫາແລ່ນກູ້ ແລ່ນຢືມເງິນດອກເພິ່ນໄປສົ່ງ. ບັດສົ່ງແລ້ວ ຍາມເຮົາຊິໄປເອົາ ພີ່ນ້ອງເອີຍ ເປັນຕາເຕະກ້ານຄໍ ມັນຄືຫຍັງນີ້? ມັນຕົວະ ມັນຕົ້ມ ນີ້ລະ ເຂົາວ່າລາວຕົ້ມລາວ. ຄົນຊາປະນະກິດສົງເຄາະນີ້ລະ ຊຸມ ຫຍັງລະ ໄອ້ສະມາຄົມ ອັນສະຫະກອນນີ້ລະ ໂຕສຳຄັນເລີຍລະ ບັກສະຫະກອນນີ້ລະສຳຄັນ ເຈົ້າມືໄດ້ ມ່ວນນີ້ແຫຼະ ແຮງບັກຕົກການຕົ້ມຕຸນນີ້ ຊຸມສະມາຄົມສະຫະກອນນີ້ລະ ມັນໄມ່ມີກອງທຶນ ບໍ່ມີທະນາຄານເງິນ ບໍ່ມີອົງກອນເງິນ ໄອ້ສະຖາບັນການເງິນຮັບຮອງ ມັນເອົາເງິນເຮົາໄປໃຊ້ ເອົາເງິນເຮົາໄປໝູນ ເອົາເງິນເຮົາໄປໃຊ້ໃຫ້ຄ່າສົບ ເອົາເງິນມາເປັນເງິນເດືອນ ມັນສະແຕັກຫຼາຍ.